မီးၵူၼ်းၼႃႇ ဢေးသီးၵေႃႈ ၾၢမ်းၾရီးၾရီးၵေႃႈမႃးလႄႈ။ ၼႆႉ ၾၢမ်းၾရီးၶၼၢတ်ႇၼႆႉ။ ၵေႃႈလူင်းတၢင်းၼွၵ်ႈၼႆႉ ၵေႃႈၶူင်ၽၵ်းၼႃႇ။ မိူဝ်ႈၶိတ်ႉ။ ဢိူဝ်ႈ မီးၵေႃႈ ဢဝ် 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 ၵွင်ႁၢင်ႈၼႆႉ ဢၢႆႈႁေး ၵွင်ႁၢင်ႈၼႆႉ။ Watch out! တွပ်ႇယူႇ။ ၼႆႉ ၸဝ်ႈ ဝၢၼ်ႈၼႆႉ ဝၢၼ်ႈၼႆႉ ဝၢၼ်ႈၼႆႉ။ Watch out! ၼႂ်းဝၢၼ်ႈၼႃႇ။ ဢိူဝ်ႈ ၸဝ်ႈ သမ်ႉပေႃးၶၼ်ႁႃႉလႄႈ။ ဢိူဝ်ႈ လွတ်ႈလႄႈၵေႃႈလႆႈ တီႈလႃႈ ၼႂ်းဝၢၼ်ႈ။ မၼ်းတေမႃး မၼ်းတေမႃး။ လႅၼ်ႈမႃး မၼ်းလႅၼ်ႈမႃး ၼၼ်ႉ မႃးၶၼ်မႂ်ႇတီႈၼႆႈ။ မႃးထႅင်ႈဝႃႈ ထိုင်ဝၢၼ်ႈႁႃႉၼႆဝႃႈ ထိုင်ဝၢၼ်ႈႁႃႉၼႆဝႃႈ။ သူၺ် သူၺ် ပႆႇယုမ်ႇႁၼ်ၵွၼ်ႇၼႆၶႃႈ။ ပႆႁႃယူႇ။ ဢိူဝ်ႈ ၵေႃႈယုမ်ႇႁၼ်ၵွၼ်ႇၼႆ ၵေႃႈပဵၼ်မၢၵ်ႈ မၼ်းမွၵ်ႇတူၺ်းၵေႃႈမီးမႃး။ ဢိူဝ်ႈ တီႈႁဝ်းယႃႇၵၼ် မၼ်းၵေႃႈမီးၵူၼ်းၼႆႉ ပွတ်ႇဢဝ်ၵူၼ်းႁူဝ် ပွတ်ႇဢႃႈ။ ပွတ်ႇယူႇ လႅၼ်ႈမႃးလႄႈ။ တၢင်းလႅၼ်ႈႁႃလူင်းယဝ်ႉဝႃႈ။ ႁူၺ်း တၢင်းၼိူဝ် တၢင်းၼိူဝ်။ Watch out! ၼိူဝ် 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 ၼိူဝ်။ ဢိူဝ်ႈ ႁၼ်ႁႃႉ မၼ်းတူၺ်းႁႃႉ မၼ်းတူၺ်းႁႃႉ မၼ်းယူႇၼွၵ်ႈဝူင်းၼႃႇၶိင်း။ ဢူဝ်ႇၶေႇ ၶႃၵေႃႈယူႇၼွၵ်ႈဝူင်းလူး။ ၼွၵ်ႈ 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 မၼ်းယိုဝ်းပိူၼ်ႈၼႃႇ မၼ်းယူႇပႆမႃးၼႃႇ။ ၶဝ်ႈၼႃႇ မၼ်းၶဝ်ႈၼႃႇ ၼွၵ်ႈ ဢၢႆႈၵွင်ႈ ဢၢႆႈမီးထႅင်ႈၼႃႇ မၼ်းယိုဝ်းတၢင်းၼႃႈၼႃႇ။ ဢိူဝ်ႈ ၶဝ်ႈလႆႈ ၶဝ်ႈလႆႈ။ ၶိုၼ်ႈၼႃႈ ၶိုၼ်ႈၼႃႈ မီးတၢင်းၼႃႈၵေႃႈၼႃႇ တူၺ်းၶိုၼ်ႈၼႃႇ။ ဢူဝ်း ယၢင်ႇဝႃႈ ယိမ်ႉတူၼ် ယႃႇ ၵူတ်းဝႆႉ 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 မီးၼွၵ်ႈဝူင်း။ တၢႆ တၢႆ ပဵၼ်ၼွၵ်ႈဝူင်း။ ယႃႇ ယိမ်ႉတူၼ်ဝႃႈ။ လွႆးၼႃႈလႄႈ မၼ်းၵႆၼႃႇယူႇ။ မၼ်းၸႂ်ႈလွႆးၼႃႈတူၺ်း ယၢင်ႇၽေႃႈ။ ၸႂ်ႈလႄႈ။ ဝႄႉ ဢၼ်ၼၼ်ႉၵေႃႈလႆႈ။ ဢလႄႇလႄႇ ဢလႄႇလႄႇ သမႃႇလႃႇၵတႄႇ ဢလူႇလူႇ သမႃႇလႃႇၵတႄႇ။ ဢဝ်ၶႃႈသၢမ်သိပ်းမေႃႇ ဢဝ်ၶႃႈသၢမ်သိပ်းမေႃႇ ဢဝ်ၶႃႈသၢမ်သိပ်းမေႃႇ။ သလၵ်ႉၵပွႆး သလၵ်ႉၵပွႆး။ ဢဝ်ၶႃႈသၢမ်သိပ်းမေႃႇ ဢဝ်ၶႃႈသၢမ်သိပ်းမေႃႇ။ သလၵ်ႉၵပွႆး သလၵ်ႉၵပွႆး။